ນ້ອງ ອັນນີ້ກໍນັ່ງຖ້າ ເຂົານັ່ງຖ້າລາວແລ້ວ. ວ້າວ ໃຫຍ່ຢູ່ເດ້. ພໍແກງແລ້ວ ໄປເມືອ. ແລ້ວ ມັນຢູ່ຊ້ອນກັນເນາະພີ່ນ້ອງ. ເບິ່ງພີ່ນ້ອງ ໂຕນີ້ຈົນຂຶ້ນຫ່ຽວພີ່ນ້ອງຈ້າ. ອ້າວ ພີ່ນ້ອງຈ້າ ສະຕຸບໄດ້ໜໍ່ນາງດິນ ນີ້ ຂາວເອີຍ ຊ່ວຍ ມັນສະຕຸບສັບມັນພີ່ນ້ອງ ບໍ່ເປັນຫຍັງ ສັບໝົດໄປ. ວ້າວ ເຕັມຄຸແລ້ວພີ່ນ້ອງຈ້າ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ ມາພົບພໍ້ກັບຊ່ອງສາວຕຸກ Channel ອີກແລ້ວເດີ. ມາມື້ນີ້ມາພົບພໍ້ກັນຢູ່ປ່າໜໍ່ໄມ້ເດີພີ່ນ້ອງຈ້າ. ພາກັນມາຫາໜໍ່ໄມ້ພີ່ນ້ອງ ຊວນກັນກັບສາວຫຼ້າເນາະພີ່ນ້ອງເນາະ ມາຫາໜໍ່ໄມ້ ໄປແກງກິນຢູ່ນາເນາະພີ່ນ້ອງເນາະ ຄືແກງຢູ່ເຮືອນ ແລ້ວກະໄປໃຫ້ອັນບ່າວດອນກັບລຸງເພິ່ນກິນເນາະພີ່ນ້ອງ ເພາະວ່າຕອນນີ້ກໍຄືທາງລຸງເພິ່ນ ແລ້ວກະທາງເພິ່ນກໍໄປໄຖນາຖ້າເນາະພີ່ນ້ອງເນາະ. ສາວຕຸກກັບສາວຫຼ້າກໍເລີຍມາຫາໜໍ່ໄມ້ໄປແກງເນາະພີ່ນ້ອງ. ໄປພີ່ນ້ອງ ເຮົາໄປເບິ່ງກັນວ່າຈະໝານຫຼືບໍ່ໝານມື້ນີ້ເນາະພີ່ນ້ອງເນາະ. ສາວຫຼ້າ Channel ນີ້ໝານແທ້ຫວາ ໝານໄດ໋ພີ່ນ້ອງນີ້. ວ້າວ ວ້າວ ອັນນີ້ ອັນໃສ ອັນໂຕນີ້ ນີ້ ເຫັນບໍ່? ກຳລັງຝົນພໍດີ. ເລາະສາຍຕາເຂົ້າໄປໄດ້ເສີຍເນາະ. ມັນຢາກເປັນຂອງເຮົາ ເນາະ ນັ່ງຖ້າຢູ່ ນັ່ງຖ້າຢູ່. ນີ້ ນີ້ ເຫັນບໍ່ນີ້? ໝານເດ້ພີ່ນ້ອງເອີຍ. ໜໍ່ດຽວນີ້ກໍພໍແກງ ສັບໜໍ່ດຽວແລ້ວກໍເມືອນະເຮົາ. ໄດ້ໜໍ່ດຽວນີ້ກໍພໍແກງແລ້ວ. ມັນນັ່ງຖ້າເລີຍເນາະ ນັ່ງຖ້າເລີຍພີ່ນ້ອງເອີຍ. ອຸ້ຍ ມັນຈະຂຶ້ນຫ່ຽວແລ້ວເນາະ. ຈະຂຶ້ນຫ່ຽວ ສັບແກ່ແລ້ວນະ ຢ້ານບໍ່ໄດ້ຫຍັງ. ວ້າວ ພີ່ນ້ອງເອີຍ ວ້າວ ວ້າວ ມາພີ່ນ້ອງ ຕະປູດແລກເດີ ບໍ່ແມ່ນໜໍ່ແລກ. ນີ້ພີ່ນ້ອງຈ້າ ໄດ້ຕະປູດໃຫຍ່ຢູ່ພີ່ນ້ອງເອີຍ. ເຮົາມາຫາແກງພີ່ນ້ອງເອີຍ ບໍ່ຕ້ອງເອົາຫຼາຍ ບໍ່ຕ້ອງເອົາຂາວດອກ ເວົ້າປອບໃຈຕົວເອງຫັ້ນນະ. ມາ ດຽວສັບກ່ອນພີ່ນ້ອງ. ເປັນເພາະວ່າພວກນັ້ນເຂົາຈັ່ງບໍ່ໄດ້ ເຂົາເຫັນເຂົາໃສ່ຢູ່ຫັ້ນ ເນາະ ເຂົາເຫັນລົດແລ້ວເນາະ. ວ່າມາແຕ່ເຊົ້າແລ້ວ ຍັງມີຄົນມາກ່ອນພີ່ນ້ອງເອີຍ. ເຂົາມາ 6 ໂມງ ເຮົາ 6 ໂມງຫາກໍຕື່ນ. ນີ້ໄດ້ປູດໃຫຍ່ຢູ່ພີ່ນ້ອງຈ້າ. ນີ້ກໍເປັນຄົນຈິງນະ. ນີ້ ໃຫຍ່ເຕີບຢູ່ພີ່ນ້ອງເອີຍ. ນີ້ພີ່ນ້ອງ ສາວຕຸກກໍໄດ້ໜໍ່ນາງດິນຢູ່ເດ້ພີ່ນ້ອງຈ້າ. ນີ້ ໄດ້ໃຫຍ່ຫຼືນ້ອຍ ດຽວເຮົາມາດູກັນ. ນີ້ ຂາວຢູ່ເດ້ຈ້າພີ່ນ້ອງ. ນີ້ພີ່ນ້ອງ ນັ່ງຖ້າ ອອກມາດົນກໍເລີຍດຳແດ່. ນີ້ພີ່ນ້ອງຈ້າ. ນີ້ພີ່ນ້ອງ ເຫັນໄໝ? ວ້າວ ໃຫຍ່ເຕີບຢູ່ພີ່ນ້ອງເອີຍ. ອັນນີ້ກໍນັ່ງຖ້າ ເຂົານັ່ງຖ້າລາວແລ້ວ. ວ່າຢູ່ ເອົາໆ ຄືຝົນຊິຕົກນີ້. ດຽວເຮົາມາສັບກັນເລີຍພີ່ນ້ອງ. ໂອ້ໂຫ ມັນໄດ້ ມັນນັ່ງບໍ່ຕົກ. ນັ່ງຖ້າດົນຈົນດຳ. ນັ່ງຖ້າດົນໂພດ ໃສ່ຖ່າຍຄລິບ ເດ້ ຖ່າຍນີ້. ນີ້ພີ່ນ້ອງ ເຮົາກໍໄດ້ໂຕມັນນັ່ງຖ້າຢູ່ເດ້. ອັນນີ້ນັ່ງຖ້າດົນໂພດຈົນດຳເລີຍນະ. ຕາກແດດດົນ ຕາກແດດດົນໂພດ. ນັ່ງຖ້າດົນບໍ່ມາເອົາຈັກເທື່ອເລີຍ. ຄົນອື່ນມາກໍບໍ່ແມ່ນເຈົ້າຂອງເນາະ. ແມ່ນ. ເຮົາເລີຍບໍ່ເຫັນຫັ້ນນະເນາະ. ຄາດຈະເປັນຂອງລາວ. ຄາດຊິເປັນຂອງເຮົາພີ່ນ້ອງເອີຍ ນີ້ເຫັນບໍ່? ນີ້ ວ້າວ ໃຫຍ່ຢູ່ເດ້. ພໍແກງແລ້ວ ໄປເມືອ. ໃຫຍ່ເຕີບຢູ່ເນາະ. ໝານພີ່ນ້ອງເອີຍ ມື້ນີ້ ໝານ ໝານ. ເບິ່ງກໍຄືຊິບໍ່ເກີດເນາະ. ມັນແຫ້ງເນາະ. ນີ້ພີ່ນ້ອງຈ້າ ເຈີອີກແລ້ວ ມັນຢູ່ຊ້ອນກັນເນາະພີ່ນ້ອງ. ດຽວມາສັບກັນວ່າຈະໄດ້ໃຫຍ່ໄໝເນາະພີ່ນ້ອງເນາະ. ມາ ເຮົາມາສັບກັນພີ່ນ້ອງ. ນີ້ໂຕນີ້ບໍ່ຄ່ອຍໃຫຍ່ປານໃດພີ່ນ້ອງຈ້າ. ນີ້ ໂຕທີ່ມັນຊ້ອນກັນ. ດຽວເຮົາມາເບິ່ງໂຕນີ້. ຢ່າງນ້ອຍວັນນີ້ກໍພໍແກງແລ້ວພີ່ນ້ອງ. ໂອ້ຍ ໂຕນີ້ສັບອ່ອນໂພດແມ. ນີ້ພີ່ນ້ອງ ໂຕນີ້ໃຫຍ່ກວ່າ. ນີ້ຈ້ະ ມີອີກໄໝ? ໝົດແລ້ວ. ເບິ່ງພີ່ນ້ອງ ໜໍ່ຂາວກໍມີຕັ້ງແຕ່ຮອຍເຂົາເຈົ້າປອກໄວ້ໃຫ້ເບິ່ງຕາງໜ້າພີ່ນ້ອງຈ້າ. ເບິ່ງ ເຫັນແຕ່ຮອຍເຂົາເຈົ້າປອກ. ເບິ່ງ ໂອ້ຍ ເນີ້ຍ ເຫັນແຕ່ຮອຍເຂົາເຈົ້າປອກພີ່ນ້ອງເອີຍ. ໃສນໍ ໜໍ່ນີ້ນໍ ຄືບໍ່ປະລູປະລໍມາໃຫ້ເຫັນເລີຍ. ນະພີ່ນ້ອງ ໄປພຸ້ນບໍ່? ເລາະມາທາງນີ້ ມັນຊື້ນຫັ້ນນະ ຢ້ານວ່າມັນອອກ. ເບິ່ງ ມີແຕ່ບ່ອນເຂົາອັນນະ ເຂົາປອກກາບ. ເບິ່ງ ຢູ່ນີ້ກໍມີເນາະ. ຢູ່ຫັ້ນກໍໂຕທີ່ລາວບອກເນາະ ຂອງນອກກໍດິ. ບໍ່ ນອກກໍທີ່ນາງໂຕ ໂຕສອກເມື່ອກີ້ນີ້ນະ. ໂຕທີ່ວ່າໜໍ່ຫ່ຽວໆຫັ້ນດິ. ເຮີ້ຍ ໄປພີ່ນ້ອງ ສູ້ຕໍ່. ຢ່າງໜ້ອຍ ຢ່າໃຫ້ມັນເຫຼືອແກງແດ່ຈັກໜ້ອຍ. ຢ່າງໜ້ອຍກໍຕອນນີ້ໄດ້ພໍແກງແລ້ວ ແຕ່ຢ່າໃຫ້ມັນເຫຼືອແກງອະ. ແມ່ນ. ໄປຫາຕໍ່ພີ່ນ້ອງ. ຫາສັກພັກກໍຈະກັບແລ້ວລະພີ່ນ້ອງຈ້າ ເພາະວ່າຕ້ອງຟ້າວເມືອແກງໜໍ່ໄມ້ ແລ້ວກໍຈະໄດ້ຖືໄປໃຫ້ບ່າວດອນກັບລຸງເພິ່ນເນາະພີ່ນ້ອງ ເພາະວ່າບອກເພິ່ນວ່າຊ່ວງທ່ຽງໆຈະອອກໄປ ຈະແກງໜໍ່ໄມ້ອອກໄປສູ່ກິນເນາະພີ່ນ້ອງເນາະ. ດຽວເຮົາໄປຫາຕໍ່. ໂອ້ຍ ຕ້ອງມີສັກກໍນະທີ່ນັ່ງຖ້າເຮົານີ້ ຕ້ອງມີຈັກກໍທີ່ອັນໜໍ່ໄມ້ນັ່ງຖ້າ. ເບິ່ງ ໜໍ່ດຳ ໜໍ່ດຳກໍເອົາດອກເຮົາ. ໂອ້ ໂອ້ຍ ໄມ້ກໍເກາະຫົວເກາະອັນນີ້ຢູ່. ມີບໍ່? ມີຈີ່ບໍ່? ຕະປູຕະປີດກໍບໍ່ມີ. ດົນໆມາຫາເທື່ອໜຶ່ງ. ບັດນີ້ໜໍ່ກະສະແລ້ວເດ້ບັດນີ້ ເຫຼືອເຂົາເຈົ້າບໍ່ເອົາ. ກະສະ ເຮົາບໍ່ເລືອກນະເຮົາ. ແມ່ນ ແມ່ນເຂົ້າກໍແລ້ວບໍ່? ຫັ້ນນະ ຢູ່ເທິງມັນຂຶ້ນຫ່ຽວລະ. ໂອ້ ນີ້ເນາະ. ເຂົາເຮັດຫຍັງເນາະ ຫຶມໆ ຈູດຫີນບໍ່? ໂອ້ ຍາວເຕີບເນາະ ເກືອບຂຶ້ນຫ່ຽວ. ພີ່ນ້ອງ ນັ່ງຖ້າ ນັ່ງຖ້າຈົນດຳຄືເກົ່າລະພີ່ນ້ອງຈ້າ. ສຽງເຂົາເຈົ້າເວົ້າກັນ ອ້ອມແອ້ມ ອ້ອມແອ້ມ ປານໜ້າຊິມາທັນໜໍ່ຂາວນຳເຂົາເນາະ. ເບິ່ງພີ່ນ້ອງ ໂຕນີ້ຈົນຂຶ້ນຫ່ຽວພີ່ນ້ອງຈ້າ ຈົນຂຶ້ນຫ່ຽວ. ວ້າວ ຊິໄດ້ເຜົາເອົາຊະບໍ່ພີ່ນ້ອງ ໃຫຍ່ມາກ ນີ້ ຂຶ້ນຫ່ຽວແລ້ວ ບັດບ່ອນອອກກໍຈົນຂຶ້ນຫ່ຽວພີ່ນ້ອງຈ້າ ບັດບ່ອນບໍ່ອອກກໍ ໂອ້ຍ ບໍ່ເຫຼືອຈັກອັນໜໍ່ ບໍ່ເຫຼືອຈັກປູດເລີຍ ໃຫຍ່ ນີ້ພີ່ນ້ອງ ເຫັນຕະປູດບັກໃຫຍ່ ເຮົາໄດ້ແຕ່ອັນໜໍ່ດຳມັນ ເຮົາກໍດີໃຈລະ ວາສະໜາ ໄດ້ຕະປູດດຳມັນພີ່ນ້ອງຈ້າ. ໂອ້ຍ ໄດ້ປາຍມັນ ວາສະໜາຫຼືເຮົາຫາບໍ່ເປັນ ອາຍາ ນີ້ ອ້າວ ພີ່ນ້ອງຈ້າ ສາວຕຸກໄດ້ໜໍ່ນາງດິນ ນີ້ ວ້າວ ເຫັນບໍ່ພີ່ນ້ອງຈ້າ ນີ້ ຊ້ອນກັນເລີຍແໝ ນີ້ ນີ້ພີ່ນ້ອງ ຂາວຊ່ວຍເລີຍ ດຽວສາວຕຸກຈະສັບໃຫ້ເບິ່ງວ່າຈະໃຫຍ່ໄໝ. ນີ້ ຂາວຊ່ວຍ ດຽວສາວຕຸກສັບມັນພີ່ນ້ອງ ບໍ່ເປັນຫຍັງ ສັບໝົກໄປນີ້ ເອົາອີກໜ້ອຍໜຶ່ງ. ເອົາເມືອ ພາກັນຊວນກັນເມືອແລ້ວເດ້ພີ່ນ້ອງ ໄດ້ຫຼາຍແລ້ວ ວ້າວ. ເຕັມຄຸແລ້ວພີ່ນ້ອງຈ້າ ນີ້ດ້ວຍ ເຮົາຈະເມືອຍັງໄງທີນີ້? ພີ່ນ້ອງ ມາລຸ້ນກັນວ່າຊິໃຫຍ່ສ່ຳໃດ. ໄດ້ໜໍ່ຂາວອີກແລ້ວ. ໂອ້ ສຸດແລ້ວບໍ່? ຖົມໄວ້ບໍ່? ດຽວມາມັນໃຫຍ່ຈັ່ງເອົາ. ຂຸດເລີຍພີ່ນ້ອງ ຂຸດລົງໄປຕໍ່ ຈະວ່າມັນຊ້ອນກັນ. ມີຮອຍແຕກເຂົ້າມາຄັກ. ໃຫຍ່ເຕີບຢູ່. ສັບທາງໃດເນາະບັດນີ້? ມັນຕ້ອງສັບທາງຕົງ. ສັບທາງຕົງບໍ່? ນີ້ບໍ່? ອ່ອນໆເລີຍພີ່ນ້ອງ. ນັ້ນ ນັ້ນ ມາ ສຽງໄຫວໂລດ. ໃຫຍ່ຢູ່ ໃຫຍ່ຢູ່. ດຽວມັນບໍ່ເຂົ້າແລ້ວມັນແກ່. ນີ້ ໄດ້ຢູ່ ອັນນີ້ ວ້າວ ພີ່ນ້ອງ ໂອເຄຢູ່ເດ້. ດີກວ່າບໍ່ຂຸດເນາະ ຍັງໄຄກວ່າຂອງຂ້ອຍ ຂອງຂ້ອຍແຕກບັກໃຫຍ່ໜຶ່ງ. ມາພີ່ນ້ອງ ໄດ້ຫຼາຍເຕີບຢູ່ເດ້ມື້ນີ້ເນາະ. ເບິ່ງ ເຕັມຄຸນະພີ່ນ້ອງຈ້າ. ຈະເທກ່ອນ ຈະມາສ້ອມ. ວ້າວ ສ່ຳຊິແກງພີ່ນ້ອງຈ້າ. ນີ້ ມື້ນີ້ໝານຢູ່ ໄດ້ຫຼາຍຢູ່ພີ່ນ້ອງເອີຍ. ດຽວເຮົາຈະມາສ້ອມເດ້ ບາດທີນີ້ມັນຊິເຫຼືອເທົ່າໃດ. ມາພີ່ນ້ອງ ເຮົາຈະມາສ້ອມໜໍ່ໄມ້ກັນ. ຖ້າບໍ່ສ້ອມນີ້ຖືເມືອບໍ່ໄດ້ດອກພີ່ນ້ອງຈ້າ ມັນໜັກ. ເຮົາບໍ່ໄດ້ໄປເຝົ້າເນາະ ຖືໂທລະສັບໄປເລີຍ. ເຮົາຄິດວ່າມີຄົນເຝົ້າເລີຍເດ້ ເຮົາກໍເລີຍບໍ່ໄດ້ຂຶ້ນ. ແມ່ນ. ໜໍ່ນ້ອຍໆ ຕະປູນ້ອຍໆ ກໍເອົາເດ້ພີ່ນ້ອງເອີຍ. ແລກໆ ແລກໆ. ເຂົາເຈົ້າສັບໜໍ່ນະພີ່ນ້ອງ ໄຫວໄປໂລດ. ໂອ້ ສຽງເຂົາມາຫາໜໍ່ໄມ້ ສ່ຳຄົນ ສ່ຳມາເອົາບຸນພີ່ນ້ອງ. ນີ້ພີ່ນ້ອງ ສາວຕຸກກໍໄດ້ໜໍ່ຂາວນຳໝູ່ຢູ່. ອັນນີ້ຂຸດເອົາໄດ້ນີ້ນະ ຍັງບໍ່ໄດ້ພົ່ນ. ນີ້ພີ່ນ້ອງ ອ້າວ ບໍ່ແມ່ນເຂົາມາກິນຫໍບໍ່ຕຸກ? ແມ່ນບໍ່? ເຂົາຄືມາແຊວໆຢູ່ຕົງນີ້ໄກແທ້. ແມ່ນຊະບໍ່? ພີ່ນ້ອງຈ້າ ໂອ້ຍ ໄດ້ຫຼາຍເຕີບຢູ່ໃດ໋ມື້ນີ້ນະ. ນີ້ນະ ໄດ້ແກງ ກິນເບິດໂລດ. ກິນແລ້ວບໍ່? ກິນເບິດໂລດເດ້ ກິນແລ້ວ. ນີ້ພີ່ນ້ອງ ໄດ້ຫຼາຍເຕີບ ສ່ຳຊິແກງບາດນີ້ນະ. ຕອນສ້ອມ ຕອນຍັງບໍ່ໄດ້ສ້ອມ ຍັດໃສ່ຮອດບໍ່ໄດ້ເນາະ. ແຕ່ກໍພໍສ້ອມກໍຍັງເກືອບເຕັມຄຸຄືເກົ່າຢູ່ພີ່ນ້ອງຈ້າ ຍັງມີພື້ນທີ່ແຄ່ໜ້ອຍດຽວເອງ. ໄປ ກັບໄດ້ ບາດທີນີ້ໄປຫາສ້ອມໜໍ່ໄມ້ ແກງໜໍ່ໄມ້ ແກງໜໍ່ໄມ້ໄປຕ້ອນຄຸນຜົວສາມີຢູ່ທີ່ນາ. ແຊບໆ ໄປຕ້ອນຄຸນສາມີຢູ່ນາ. ໄປ ເມືອພີ່ນ້ອງ ບາດນີ້ ພຸ້ນ ຢູ່ທາງນັ້ນເຂົາເຈົ້າກໍຫາໜໍ່ໄມ້ ສຽງສັບຈ້ວຍໆໆ ຄືຊິແມ່ນໜໍ່ຂາວເນາະ. ເດ້ ທາງພໍ່ໃຫຍ່ນະສັບ ໄປແລ້ວ ລາວໄປແລ້ວ. ໄປ ກັບດ້ານພີ່ນ້ອງ ກັບກັນພີ່ນ້ອງ ບາດນີ້ ກ່ອນກັບກໍຫາຫູດໃບຍານາງ ຫາຫູດຍານາງນຳ. ເອົາໄປຕື່ມກັນ. ແຕ່ກ່ອນເຮົາບໍ່ໄດ້ອຸດໄດ້ນີ້ເດ້. ແມ່ນ ຄູ່ມື້ນີ້ເຂົາເຈົ້າເຜົາເດ້. ແມ່ນ. ເຂົາເຜົາ ມັນກໍເລີຍດັບ ເຜົາມັນກໍເລີ່ມດັບໄປທີລະໜ້ອຍ. ແຕ່ກ່ອນນະ ສະຫຼະຫາຂາຍເດ້ພີ່ນ້ອງ ແຕ່ກ່ອນ. ນີ້ພີ່ນ້ອງ. ສະຫຼະຫາຂາຍ ເດ້ນະ ຜູ້ພຸ່ມນະ. ອັນນີ້ກໍແມ່ນເນາະ. ໃຊ່ ແມ່ນເນາະ. ແມ່ນ ນີ້ໜໍ່ໄມ້ ບັດນີ້ອັນຍານາງພຸ່ມນະ ມັນຍ່ອງງ່າຍນະ ມັນອ່ອນ ມັນອ່ອນແດ່ ມັນຂຽວນຳ ຄະແນນຍານາງເຄືອນະ ມັນແຂງ. ມາພີ່ນ້ອງ ກັບບາດທີນີ້ ໄດ້ໜໍ່ໄມ້ມາຄົນລະຫໍ່ ເອີຍ ໜໍ່ໄມ້ ໄດ້ຍານາງພີ່ນ້ອງ. ໂອ້ຍ ເວົ້າຖືກເວົ້າຜິດ ໄດ້ຍານາງມາຄົນລະຫໍ່ພີ່ນ້ອງຈ້າ. ນີ້ ໄດ້ອັນໜໍ່ໄມ້ຄົນລະຫາບ ຄົນລະຄອນພຸ້ນ ທາງນັ້ນກະ. ໄປ ບັດນີ້ພີ່ນ້ອງຈ້າ ໄປເຈີກັນຢູ່ທີ່ນາເດີ ໄປແກງໜໍ່ໄມ້ແຊບໆ ໃຫ້ຄຸນສາມີກິນເນາະພີ່ນ້ອງເນາະ. ແກງໜໍ່ໄມ້ເປັນຂອງມັກຂອງບ່າວດອນເດີພີ່ນ້ອງ ແຮ່ງດີໃສ່ຜັກຄະຫຼາຍໆ. ບອກໃຫ້ແພັດຕີ້ຊື້ຜັກຄະຢູ່ບໍ່? ໄປພີ່ນ້ອງ ດຽວເຮົາໄປເຈີກັນຢູ່ນາ. ມາພີ່ນ້ອງ ມາຮອດນາແລ້ວ. ນີ້ເຮົາໄດ້ແກງໜໍ່ໄມ້ໃຫຍ່ມາຕ້ອນສອງເຂີຍພີ່ນ້ອງຈ້າ. ມາກໍເພື່ອຊິຕົ້ມຊິແກງ ເພື່ອມາຮອດສອງເຂີຍນອນຫຼັບພີ່ນ້ອງ ປຸກເອົາຊັ້ນ. ນີ້ ອະລ່ອຍພີ່ນ້ອງຈ້າ ຫອມຫວຍໆ ແກງໃສ່ຜັກຊະອົມດ້ວຍ. ນີ້ ມາພີ່ນ້ອງ ມາກິນເຂົ້ານຳກັນ. ມີຈິຫຼໍ່ນຳບໍ່? ຈ້າ ມີຈິຫຼໍ່ດ້ວຍ. ນີ້ ມີຈິໂປມ ຈິໂປມ ຈິຫຼໍ່ ຈິໂປມ. ໝົດ. ແຊບ. ອະລ່ອຍປະ? ອະລ່ອຍ. ອະລ່ອຍ. ບໍ່ໂດນອືນນ້ຳລາຍແລ້ວພີ່ນ້ອງເອີຍ. ຫິວເຂົ້າແລ້ວຊິ. ຫິວເຂົ້າ. ອະລ່ອຍພີ່ນ້ອງ. ຊິມເບິ່ງ ອະລ່ອຍໄໝ? ອະລ່ອຍຊັ້ນ. ໂອ້ ແຊບເລີຍພີ່ນ້ອງເອີຍ. ກິນເຂົ້າອັນຢູ່ນາ ກິນແບບ ແມ່ນ ທຳມະຊາດ ທຳມະຊາດ ກິນເຂົ້າທ່າມກາງທຳມະຊາດ. ປ້າ ມີຮອດຄໍງົວຄໍຄວາຍ ໃຄດອກເຂົ້າເຮົາຍັງບໍ່ໄດ້ອອກເນາະ. ຂອງໃຜ? ຂອງໃຜ? ຂອງເຮົາ ເອມมี่. ແຊບບໍ່ ແກງໜໍ່ໄມ້? ເອົ້າ ຕົກໃຈ ຕົກໃຈ. ແຊບ ແຊບ. ຍັງລູກ ທ່າມກາງທຳມະຊາດ. ເອົາແມ່ຈຸກຢູ່ນີ້ແຫຼະ. ກິນເຂົ້າປ່າພີ່ນ້ອງ. ອະລ່ອຍໄໝ? ອະລ່ອຍ ອະລ່ອຍ ອະລ່ອຍ. ແຊບ. ໂອເຄ ພີ່ນ້ອງຈ້າ ສຳລັບຄລິບນີ້ ສາວຕຸກກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ນີ້ເດີ. ສະບາຍດີບ່າວດອນ. ສະບາຍດີ ສະຫວັດດີຄ່ະ. ສະຫວັດດີຄ່ະ. ແຊບ ແຊບພີ່ນ້ອງເອີຍ ນີ້ ອະລ່ອຍ ຜັກຊະອົມ. ບາຍບາຍ. ເປັນຫຍັງລະ?